ຟັງແດ່ເດີ ຊຸມບໍ່ຮູ້ຈັກຄວາມນັ້ນ. ການທີ່ເຮົາໄປດູຖູກຜູ້ໃດຕໍ່ໜ້າແລ້ວຈັ່ງຊີ້ ແລ້ວຄົນຄົນນັ້ນຍິ້ມໃສ່ນັ້ນ ສະແດງວ່າຄົນຄົນນັ້ນເຂົາມີມາລະຍາດ ເຂົາບໍ່ຢາກເສຍມາລະຍາດເດ້ນັ້ນ. ເຫັນເຂົາຍິ້ມໃສ່ກໍສົມຄວນຊິຢຸດ ບໍ່ແມ່ນໄປແວັດໆໆໆໃສ່ເຂົາເຈົ້າຕໍ່ ເຂົ້າໃຈບໍ່ອີປຶກ? ຄັນໄປດູຖູກເຂົາຕໍ່ໜ້າແລ້ວເຂົາຍິ້ມໃສ່ນັ້ນ ສະແດງວ່າຄົນຜູ້ນັ້ນໄອຄິວສູງເດ້ນັ້ນ. ມັນເປັນການຕອບໂຕ້ທີ່ດີມາກໆເລີຍລະນັ້ນ ເຮັດໃຫ້ຄົນທີ່ດູຖູກນັ້ນເກີດອາລົມບັກຢ່າງຄັກເລີຍ. ມັນຄຶດໄດ້ຫຼາຍແນວເທື່ອດີ ຊຸມໄປດູຖູກເຂົາກໍຊິຄຶດວ່າເຂົາບໍ່ສຳນຶກບາດນີ້ ອາລົມແຮ່ງຂຶ້ນຄັກກວ່າເກົ່າບາດນີ້ ແວັດໆໆໆໃສ່ບາດນີ້. ເອີຍ ຈະແມ່ນປຶກຄັກເນາະສູ ເລື່ອງໝູ່ນີ້ຄຶດບໍ່ໄດ້ ໄປຫາດົມຫີໝາພຸ້ນ ຄັນຊິປຶກປານນັ້ນ. ເຄີຍຊອມເບິ່ງເຈົ້າຂອງຈັກເທື່ອບໍ່ຊັ້ນນະ? ເອົາ ຍາມເຮົາໄປດ່າຄົນຕໍ່ໜ້າ ດູຖູກຄົນຕໍ່ໜ້າຈັ່ງຊີ້ ແລ້ວຄົນຜູ້ນັ້ນຍິ້ມໃສ່ ໝູ່ເຈົ້າຊິສູນ ຫຼືໝູ່ເຈົ້າຊິຫົວ? ເອົາ ຄຶດເອົາເບິ່ງແລ້ວ ເຂົາຕອບໂຕ້ບັກຢ່າງດີເດ້ນັ້ນ ເຂົາສະຫຼາດຕອບໂຕ້ເດ້ນັ້ນ ແລ້ວເຂົາກໍຮັກສາມາລະຍາດພ້ອມ ເຂົາບໍ່ຢາກໂຜງຜາງໃສ່ຕໍ່ໜ້າໝູ່ເຈົ້າພ້ອມ. ຊຸມໄປດ່າຄົນຕໍ່ໜ້າ ດູຖູກຄົນຕໍ່ໜ້າ ກໍຊິຄຶດວ່າເຈົ້າຂອງສະຫຼາດເກັ່ງບາດນີ້ ແມ່ນແທ້ໃນທີ່ສາທາລະນະບາດນີ້ ຄຶດວ່າຊິເອົາໃຫ້ເຂົາອາຍບາດນີ້ ເຂົາມາຊິອາຍ. ຄົນທີ່ໂວຍວາຍສຽງດັງໃນທີ່ສາທາລະນະ ຄົນທົ່ວໄປ ຫຼືວ່າລອບຂ້າງນີ້ ເຂົາຊິມອງຄົນສຽງດັງນັ້ນເປັນຄົນຜິດສະເໝີ. ເຂົາບໍ່ໄດ້ຫາຕົ້ນສາຍປາຍເຫດດອກ ເປັນຫຍັງຈັ່ງໂວຍວາຍ? ມັນເປັນຈັ່ງຊັ້ນດີ. ໃຫ້ຄຶດເບິ່ງຄັກໆເດີ ຄັນຄຶດວ່າເຈົ້າຂອງສະຫຼາດ ຢ່າໄປຫາເຮັດ ຢ່າໃສ່ເຮັດນິໄສ ແລະ ສັນດານຄືໜ້າເຈົ້າຂອງຫຼາຍ. ໜ້າເຈົ້າຂອງກໍບົ່ງບອກວ່າປຶກຢູ່ແລ້ວ ບາດນີ້ແຮ່ງໄປສະແດງສັນດານ ກິລິຍາມາລະຍາດບໍ່ດີ ເຂົາກໍແຮ່ງຕື່ມເຂົ້າໄປອີກ. ນີ້ລະເຂົາວ່າ ເທິງຜູ້ຮ້າຍຕື່ມຕົດເໝັນເນາະ. ບາດນີ້ກໍບອກໝູ່ເຮົານຳເດີ ຄັນມີຜູ້ໃດດ່າຕໍ່ໜ້າ ດູຖູກຕໍ່ໜ້າ ຍິ້ມລັດຊະກ່ອນ ຢ່າໄປເຮັດໜ້າບູດໜ້າຍາກໃສ່ ຍິ້ມລັດຊະກ່ອນ ຍິ້ມເຢໃສ່ໂລດ. ນີ້ ຢ່າຈັ່ງຊີ້ ຍິ້ມໃສ່ເລີຍ ຮັບຮອງຊຸມບັນດາເຮົານັ້ນເກີດອາລົມແທ້ແນ່ນອນ ເຮົາຊະນະມັນເດ້ນັ້ນ. ປ່ອຍມັນເວົ້າປາວໆໆໆຢູ່ຜູ້ດຽວໂລດ. ເຮົາຢ່າໄປປາກເກັ່ງໃສ່ມັນ ຖຽງໄປກໍບໍ່ມີປະໂຫຍດ ສ່ຳເຮົາດ່າໝູດ່າໝານັ້ນລະ. ແຕ່ວ່າບໍ່ໄດ້ເຂົ້າຂ້າງຄົນສູ່ຄົນເດີ ຄັນຜູ້ໃດຮູ້ຕົວວ່າເຮັດຜິດ ກໍນ້ອມຮັບຜິດດີ. ບໍ່ແມ່ນເຮັດຜິດແລ້ວໄປຖຽງເຂົາເປົ່າໆ ອັນນີ້ມັນກໍບໍ່ແມ່ນ. ຄົນສະຫຼາດຍອມຮັບຜິດ ຄົນໂງ່ບໍ່ຍອມຮັບຄວາມຈິງ ມັນເປັນຈັ່ງຊັ້ນດີ. ແມ່ນບໍ່ຊັ້ນນະ? ເອົາ ແມ່ນຄືຄວາມຂ້ອຍວ່າບໍ່ຊັ້ນ? ເນາະ.